ଗଲିଲା ଆଲେ ବାଉ ମରି ଗଲିଲା ବାଉ ଚକା ଡୋଲା ଏ ଚକା ଡୋଲା ଆଲୋ ଚମିଲି ଏ ଚମିଲି ତାଲି ବଜି କରି ଏମିକି କାହିଁକି ତୁ ରଡ଼ି ଛାଡୁଛୁ ମୋ ସୁନାଟା ପରା ଆରେ ମୋ ଧନଟା ପରା ଆଲୋ ଟିକେ ଚୁପ୍ ରୁହ ଟିକେ ଥୟ ଧରୁନୁ କାଟୁଚିଲା ବାଉ କଣ ମଗଡ଼ା ଆଉ ଟିକେ ଉପରକୁ ଆଉ ଟିକେ ଚାବି ଦେ ଆଉ ଟିକେ ଚାବି ଦେ ଚମେଲି ঠিক আছে চমেলি ତୁ ଏଇଠି ଥା ମୁଁ ଯାଉଛି ମେଡିସିନ ଆଣିବି अरे मेडिसिन काम देबनी जाड़ी ମେଡିସିନ କାମ ଦେବନି जाड़ी बुटी औषधारे चलिबा ଜରିବୁଟି ଔଷଧ ହେଲେ ଏ ସମୟରେ ଜରିବୁଟି ଔଷଧଟା କେଉଁଠି ମିଳିବ नहरे इंजेक्शन टारे भी काम देबा ଇଞ୍ଜେକ୍ସନଟା ଆଲୋ ଚମେଲି ଟିକେ ଚୁପ୍ ରୁହ ଟିକେ ଥୟ ଧର ଆରେ ଇଞ୍ଜେକ୍ସନ ମଧ୍ୟ ଆଣିବି ହେଲେ ଟିକେ ତୁ ଚୁପ୍ ରୁହ ଚୁପ୍ ରହିଲେ ତ ଆଣିବି अलेख निरंजन କିଏ ବାବା ବାବା ନମସ୍କାର ବାବା नमस्कृत्यम नमस्कृत्यम बाबू ବାବା कौन किसी असुविधा होइछि की ହଁ ବାବା ହଁ ବାବା ମୋ ଚମିଲିକୁ ଟିକେ ବଞ୍ଚାଅ ବାବା ବଞ୍ଚାଅ चमेली माने हाँ वो देखिले सीना जानिबी ଦେଖିଲେ बालिके टिके दूररु बालिके सावधान भूत भूत लागिछि भूत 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 ଭୂତ ଲାଗିଛି ଭୂ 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 ଭୂତ ବାବା ମୋ ଚମେଲିକି ଟିକେ ବଞ୍ଚାଅ ବାବା ଚମେଲି ମାନେ ମୋ ଧର୍ମପତ୍ନୀ ଚମେଲି ଯେତେ ଟଙ୍କା ପଡୁ ସିନା ଦେବି ଜରୁର ଦେବି ବାବା ବାବା ଏ ନିଅ ଟଙ୍କା ବାବା मूर्ख बाबा को टंका जाचुछु टंका आमे हेलु साधु संत लोक ବାବା टंका पैसा प्रति आमर किछि लोभ नाही ନାଇଁ ବାବା ନାଇଁ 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 एइने ए भूत को झड़ा फुंका न कले ए तो चमेली को खाई जीव बाबा किपरि झड़ा फुंका करिवो बाबा याकू ऊपर पटु ब्रह्म बाटुला खुआई तल पटु बांफ देवा को पड़िबो देई दियंतु बाबा चमेली को जहा जहा दरकार सब देई दियंतु किंतु झड़ा फुंका करिबा समय रे तमे एठी रही पारिबो नाही काहे की बाबा ता देहर भूत जदी तमकु लागिला मते हाँ ए बयस रे कोन मते भूत लागिबो लागी पारे बड़ा भयंकर भूत लागिछि न हेले मु एठु चालिली रे बापा बाबा रुहंतु मु एठारु बाहर पटु कपटाटा बंद करी बाहर अपेक्षा करिबी चमेली को जहा दरकार ताली बजे करी देई दंतु बाबा देई दंतु
ଆଉ ଗୋଟିଏ ଜିନିଷ ଲାଗିବ ରେ ବାପା। କି ଜିନିଷ ବାବା? ତୁ ଯା ହିମାଳୟରୁ ଟିକେ ଘିଅ ଟିକେ ଆଣିବୁ। ହିମାଲୟରୁ କଣ ଆଣିବେ ବାବା? ଘିଅ ଘିଅ ଘିଅ? ହେଲେ ବାବା ଏ ସମୟରେ କଣ ହିମାଲୟକୁ ଯାଇପାରିବି? ତୁ ଯା, ବାଧ୍ୟ ନହେଲେ ହବନି। ତୁ ଯା ଯା। ঠিক আছে বাবা, ମୁଁ ଗଲି ବାবা, ଆସିଲି। ଆସିଗଲା ତମ ତୁର୍ଚିଆ ଭାଇ। আরে বাহ, ଆସିଗଲା ତୁର୍ଚିଆ ଭାଇ। ଏବେ ଆସିଗଲା। ହେଲି ବାବା କଲିକାବା। আরে বাহ, ଆଉ ସେ ଦେବାନନ୍ଦ ଗଲା ହିମାଳୟ। ହେଇଟି ମାଇ ତମକୁ ସାକ୍ଷାତ କରିବା ପାଇଁ କି ରୂପ ମୁଁ ନ ଧରୁଛି ମାଇ। ମାଇଲୋ ଆସ ମୋ ପାଖକୁ ଟିକେ ଆସ, ଟିକେ ପ୍ରେମ ଗୀତ ଟିକେ ଗାଇ ଯିବାଲୋ। ପ୍ରେମ ଗୀତ ଠିକ ଅଛି। ଚମେଲିକୁ ଚାହା ଦବା କଥା ବାବା ଦେଇଦେଲେ ନା କଣ? ମୁଁ ଯାଏ ଭିତରକୁ କିଛି ଦେଖିବି। ଭିତରେ କଣ ଫୁଙ୍କା ଫୁକି ଲୀଳା ଚାଲିଯିବ। এসোচলা তুর্কিয়া বাবা সাজি মো ঘরে বসি কেলি করুছি। থারে সলা তোর দিলে কি মোর দিলে? এ চমেলি তোতে পড়া তো পেট কাটুଥିଲା। আসো সেলা দুর্দিন আদো
अरे कौन गोटी हाथ रे ताली बाजिबो साला दुनिया को मु ताली बजाउछि हेले आज तू मो घरे तू मते ताली बजे देउछु चमेली तोर सब कथा घरे ही बुझिबी आ मूलरु शुद्ध बाहर करिबी